କେଁ ହେଲା? ତୁମେ ମୋର୍ ଦଦା, ତୁମେ ତୁମର ଦଦା ହେବ। ଏ ହେ। ଆମର ଦଦା ତ ଘରେ ଅଛେ, କାଁ ଯିବ? ଘରେ ଅଛେ ବା ଆମର ଦଦା। ଇଟା କାଣା ଲାଗୁଛେ? ଇଟା କିଏ ବୋ, ଇଟା କିଏ? କେନ୍ ଅଛୁ ବାବୁ? ଦେଖ ତ, ଆମର ଦଦା ତ ଏଡ଼କିଟା ନି ନ ବୋ। ହଁ। ଅନଲାଇନ ଭିକାରୀ, ଅନଲାଇନ ଥି ମଗେଇଥିନୁ ଆମର ଦଦା କି କାଜି। ହଁ ତ। ମୁଇଁ ଆଉଛି। No, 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 no. ଓହୋ। ଏ ଦଦା, ସର, ଜୁହାର, ଜୁହାର, ଜୁହାର। ହେ, ଜୁହାର ଦଦା, ଜୁହାର, ଜୁହାର। ଏ, ଟିକେ ଦୟା କରବ ଦଦା, ପିଇ ପା ଦେଇଛୁ। ଏ, କହ ହୋ। ଦଦା। ଗୋଡ଼ କେ ଧର କଲି, ଢୁକାର କଥା ନା ହୋ। ହଁ। ଚଲୋ। କେନେ ବସବା ପରେ ବିୟର ଫିୟର ଆନୁଛ। ଖଟା ଫଟା କରବ। ସେ ଦିଅ, ଚାଲ। ଅଡ୍ଡା ଦଉଁ। ଅଡ୍ଡା। ହଡ୍ଡା ଗଛ କେ କେଁ କରବ ଏଖେନ୍? ହଡ୍ଡା ନି କହିଲ, ଆଡ୍ଡା କହିଲି। ହୋ, ସେ ଆଡ୍ଡା କହ, ହଡ୍ଡା ଗଛ କହୁଛ ଯେ। ଇବା, ଇବା। କାଣା ମାଗୁଛ? ଗାନା। ରହ, ମୁଇଁ ମୋବାଇଲ ଧରିଛି। ଏ ହେ, ଏ, ନା ହୋ। ଏ, ନା ହୋ ସତା। ତୁମେ ସେ ଯେନ୍ନି ପଇସା ନି ପକେଇ କାଜେ ହୋ। ତାର କୋଉଠି ଥିଲା? ମୋର୍ ଫୋନ୍ ତ ପିଇଥିଲି, ଶୋଇଥିଲି ତ, ଦା କେ ଗୁଟେ ନେଇଗଲା। ଏତେ ଲାଗେ କେନେ ପଡ଼ିଥିଲା ଯେ ଉଡ଼ିଛେ। ହେଇଥିବା, ଚଲୋ। ଦେଖ, ଫେର୍ କେ, ହଡା କେ ଯୋଉ କହେସି ହୋ। ଲେ ଶୁନ ହୋ। ଦେଖ, ଫେର୍ କେ ହାଡା କହିଲେ ନ। ଆଡ୍ଡା ଯୋଉ ଆଡ୍ଡା। ଦେଖ, ଫେର୍ କେ ହାଡା କହିଲେ। ରାଜପୁର ହାଡା କହୁଛ ତ? ଓ, ରାଜପୁର ହାଡା। ଇ ଫାଟକ ଥିବାର ସିଧା। ଓ, ଫାଟକ ଥିବ। ହଁ। ଚାଲ ହୋ, ଆମର ଆଡ୍ଡା ନିକେ। ସେ ବିୟର ପିଇସୁଁ ଯେ, ଚାଲ। ଓ, ହେନ୍ତା କହ ନ ହୋ। ଓ, ହେନ୍ତା କହ ତ, ହେଲେ କାନ। ଆ, ଗୁରୁ ଲୋକ ନା। ଗୁରୁ ଲୋକ। ଏ, ବାହାର କର ବେ। ପାନ ବାହାର। ଏ, ପାନ ବାହାର ଧରିଥିଲୁ କାଇଁ ବୋ? ପାନ ବାହାର। କାଇଁ ଗଲା? ଖାଇଦେଲି ବୋ, ଧରିଥିଲି ଯେ। ବାହାର, ଏ ଗୁରୁ, ପାନ ବାହାର ନି ନ ହୋ। ପାନ ବାହାର କେସୋ? ଯିବା, ପହଲା କାଜି ପାନ ବାହାର ଦିଅ, ପହଲା କାଜି। ସୁନା ପରେ ପାନ ବାହାର ନି କହ, କମଳା ପସନ୍ଦ ଖାଇସୋ। ଏଟା ପାନ ବାହାର ନୁହେଁ, ଇଷ୍ଟାଚାର କହେସନ୍। ଆମାଚାର। ମରିଯା ହେଦି, ମରିଯା, ଆମାଚାର କହେସନ୍ ତେକେ। ଆମାଚାର କହେସନ୍। ଇଷ୍ଟାଚାର, ଆମାଚାର। ଇ ବା। ହେଟା ଖାଇସ କାଏଁ? ଇ ପାଗଲ ହେଇଗଲାନ ଦେଖ, ପାଠ କେତେ ପଢିଛୁ ବୋ ତୁଇ? ଏକ ପଢିଥିଲା। ବେଲେ ହୁଡ଼େ କଲା ଆଣିଥିଲି। କେନେ ପଢିଥିଲା? ସେ ନଲିଆତଲି। ଏକ। ସମଲି ମଙ୍ଗଳ ଆଶ୍ରମ ସ୍କୁଲ ନେ ପଢିଥିଲା। ଓହୋ, ହେନ୍ତା। ଚଲ ଦିନେ, ଚଲ। ଚଲ, ଆଡ୍ଡା। କାଇଁ, କାଇଁ, ହୁଡ଼େ ଆଣିଲି। ଏକ ହେଲେ ପଢିଥିଲା ଯେ। ଆଡ୍ଡା, ଚଲ ଜଲଦି, ଚଲ। ଭାଟି ବଟା କେ ଢୁକାବ କି କେନ୍ତା? ଭାଟି ନି ଯାଉ। କାଁ କରବ ସର୍ଦାର, ହେ, ହେ, ନୁ ଆସିଛୁ। ବହୁତଟେ ଦୁଖାଲା ନ। ଯା। ବରବୁତଲ ଦୁଇଟା ଆନବୁ ଯା। ବରବୁତଲ? ନା, କାଁ କହେସନ୍, ବରବୁତଲ କହୁଛନ୍ ଖାଲି। ମଦ ବୁତଲ କହ, ବରବୁତଲ। ନି ହୋ, ଏ, ବିୟର ବୁତଲ କହୁଛନ୍। ବିୟର ବୁତଲ, ବିୟର। ହଁ, ହଁ, ହଁ। ଆନବି। ପଇସା କୋଉଠି ଯାଇଥିଲି ସକାଲୁ, ଯା ଆନବୁ ଯା। ଏ ନା, ସେଟା କୁସନା ପିଇ ଦେଲୁ କାଲି। ହଁ ତ, କୁସନା ପିଇ ଦେଲା ହୋ। ବେଟା, 150 ଟଙ୍କା ତୁଇ କୁସନା ପିଇ ଦେଲୁ। ହଁ। କାଁ କରବ, ଧର। ଏ ଦିନେ ଥିଲା ବେଲେ ପିଇ ଦେଇଛି। ବେଟା, ତୁଇ ଯା ମର୍ଡର ହେଲେ କହି। ଏ ବୁଆ। ଆରେ, ଦେଖୁଛ ହୋ। ନା ହୋ। ଏ। ଯେ ଶୁନ ତ, ସେ ଆମର ଆଗୁଟେ, ସେ ଆମର ଲଢ଼େଇ ପାର୍ଟି। ହ୍ୟାଲୋ, ମା ଲଢ଼େଇ ଦେସି କେନ୍ ପଇସା? ହଇ ହୋ। ଓହୋ, ମା ଲଢ଼େଇ ଦେସି, ଶୁନଛେ, ଶୁନଛେ। ଯାଉଁ, ଯାଉଁ। ତାହେଲେ ତ ଯାଉଁ, ମା ଲଢ଼ ମାରେ। ମା ଲଢ଼ବ? ହଁ। ଏ ବୁଆ ଦେଖ। ସେ ବନ୍ଧୁକେ ଦେଇଥିଲ ଯେ କାହିଁ ଦେଲ? ବନା ଦେଖଲା, ବିଡ଼ି ପିଇ ଦେଇଛି। କେଁ ବିଡ଼ି? ବାବୁ ବିଡ଼ି। ବୋଲେ ଠୁଠିଟା କି କେନ୍ତା? ଠୁଠିଟେ। ଏ ବୁଆ, ଦେଖ ବୋ। ଏ ଲେ ଶୁନ୍, ଦେଖ, କେନ୍ତା କରୁଛନ୍ ଯେ। ଠୁଠି ବିଡ଼ି। ବେଲେ ବନ୍ଧୁକ ନି ହେଲେ କେଥି ମାରବ ଆଜ୍ଞା? ଆଜ୍ଞା କହିଦେଲି ନା, ମିଷ୍ଟର କହି। ହୋ। ବାଡ଼ି ଥି ହେଲେ ପାରବ ହେଟା କେ। ଏକରା ବନ୍ଧୁକ ଧରି କରି ଆବେ ଆମେ। ବନ୍ଧୁକ କାହାରଟା? ମୋର୍ ନା ଗହନା ଦେଇଥିଲା ବେଲେ ମୁଇଁ ପୁରା ଦେଖି। ଓହୋ, ଠିକ ଅଛେ, ଠିକ ଅଛେ। ଚଲ, ଚଲ, ଚଲ। ଚଲ। ହଁ, ଦେ। କେନ୍ କା? ହଁ। ଏ ପାଟି ଆନେ। ଇହାଦେ। ବାଃ, କେ ରକମ କରୁଛେ ବୋ? ଓ, ହେଟା ତ ଆମକେ ପୁରା ଦେଖୁଛୁ। କେନ କରବାର୍ ଲାଗି? ହେ ଯେ ବନ୍ଧୁକ ଥିତା କା ଯେନ୍, ଯେନ୍ ପାଟି। ଏଟା ବନ୍ଧୁକିଆ ପାଟି। ସେ ପଇସା ଦିଆ ପାଟି, ସେ ତଲଦି ଅଛନ୍। ତଲଦି ଅଛନ୍ କେ? ହଁ। କେନ୍ ତଲଦି ଅଛନ୍? ଏ, ଟ୍ରେନ୍ ତଲଦି ଅଛନ୍। ଟ୍ରେନ୍। ଛୁଆରେ, ଓ। ହଦା ମାଗଲେ ନ। ହଁ, ହଁ, ଚା କହ। ହୋ, ହୋ, ହୋ। ଠିକ୍ କହିଲ। ହଇ ହୋ। ହଁ। ଉଡ଼େଇ ଦେମା ଯାଉ। ଯାଉ। ମରିଯିବି ବେଟାକେ। ବେଟା, ଫେର୍ ପକା, ଏଇଠି ଆସ। ଏ ବେଟା, No, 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 no. ଏ, ହେଟା ଆଉ ଗୁଟେ ପାର୍ଟି, ସେ ପାର୍ଟି ନା ବୋ। ଏ ବା, ସେ ଗଲା ଭିତରେ। ଏ ପିଆଜ। ମୁହଁ ବାହାରି ଗଲା, ହୋ ଦାଦା। ଆସ, ବହେନା ବସ। ଓହୋ, ଓ, ଯାର କରୁଛି। ଦାଦା, ମଙ୍ଗେଇ ଛକା କଥା ବି କହୁଥିଲ। ଆମେ ମଙ୍ଗେଇଛେ ଗୁଟେ ଗୁଟେ। ଏ ବା, ଯାର କରୁଛେ ହୋ। ଯାର କରୁଛେ। ଦାଦା। ଦେଖ ତ। ଟୁପିଟା ହୋ। ଦିଅ ହୋ, ମୁଇଁ ପିନ୍ଧି ଜାନସି। ଜାନଛ କେଁ? ହଁ। ମୁଇଁ ଗୁଟେ ଫିନ୍ସି ପାଇଛୁ ତ। ହଁ। ପୁରା ଟିକେ ପିନ୍ଧସି। ମୁଇଁ ପିନ୍ଧସି। ଏଟା ନି ଲଟକିବାର ହୋ। ନି ଲଟକିବାର କାଜେ। ଏନ୍ତା ନି ଫିନ ତେ, ଏନ୍ତା ଫିନ। ଓହୋ, ଇ ନେ ଫିନସସ୍ ତ। ଓହୋ। ଇଟା ଭିଖାରୀ ମାନକେ ଦେଇଦେମା। ଓ, ଦେବ, ଦିଅ ହୋ। ଯାଅ। ଏ ସର୍ଦାର। ସେ ତାକେ ଗୁଟେ ଦେଇ କର ଆସନି କେଁ? ନା ହୋ। ଦେଖ ତ, 4 ଦିନ ହେଲା ଖୁଜୁରି ଦେବି। No, no. ଏ ହୋ, ଦାଦା, କେନ୍ତା ଟୁପି ଦେଇଛ? ଏଟା ମିଲିଛେ ଆଇଦି। ଇବା। ଇବା, ଇବା, ଇବା। ଇବା, ଇବା। ଇଏ ଦେଖ ରେ। ଇଏ। ପାଗଲ ହେଇଗଲା କେ? ହେଁ, ହେଁ। ଇବା, ବଲାନ ଧରିଛେ। ଏ, ବଲାନ। ମାର ବଲାନ। ଏ, ଏ, ମାରି। ଝଟକା ଝଟକି। No, no. ହୋ, ଯେନ୍ତା ପିସନା ଆମେ ଦେଖ ତ ଦଦା। ସେ ବୁଟ ବୁଟା ଧରିଛେ, କହିବା ଦୁମାଲ ପିଟୁଛୁ। ଦେଖ ତ। ପିଇବୁ ହେଲେ ପିଇ ଦେ, ଟିକେ ଅଛି। ଦେ, ଦେ। ମାରି ପକା। ଏ ମତେ ମାର। ଏ, ଏଇଟାକେ ଧରଲା ନୁ କେ। ଏ, ଦେ, ଦଦା। ଦଦା, ଦେଖ, ଦେଖ, ଦେଖ। ଏ କନିଆ। ଇ ଗୁରା ପିଲେ ଏନ୍ତା ହଉଥିଲେ। କନିଆ। କନିଆ, କନିଆ। No, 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 no. ଏ କନିଆ ଦିଅ। ଯେ କନିଆ ଦିଅ। ଭାତ ନିଏ ଦେଲୁ ନା ବୋ କନିଆ। ଏ, ମୋର୍ କନିଆ ନା ବୋଇତା। ହଁ। ଏ କନିଆ। ଏ କନିଆ। ଓ ମୋର୍ ଦଦା। ହଁ, ଦଦା, ଦଦା। କେନେ ଦଦା ଅଛି? ବେ। ଏ ସର୍ଦାର। ଇଟା ମୋର୍ କନିଆ। କେନେ ଦଦା କହବୁ ବେ? ମୋର୍ ଦଦା କାଁ? କନିଆ ଏଟା। ହଁ, ଆସ, ତୁମେ ଆଉ ଦେଖି ଆସ। ଏ, ଦଦା। ମୋର୍ ଦଦା ବୋ। ଏ, କନିଆ। ଏ, ମୋର୍ ଦଦା ବୋ। ଏ, କନିଆ। ଏ, କେତେ ପଇସା ବୋ? କନିଆ ବୋ ମୋର୍। No, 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 no. ମୋର୍ କନିଆ ବୋ। ତୋର୍ ବହୁ ବୋ, ତୋର୍ ବହୁ। ବାପୁ ରେ। ଲଟକନ ୟା। ଠିକ୍ ସରଲା, ଠିକ୍ ସରଲା, ଏକ ନମ୍ବର। ନା ବେ ଲଟକନ ୟା। ତତେ କିଏ କହିଥିଲା ବେ ମୋର୍ କନିଆକେ ଧରବାର୍ ଲାଗି? ଲଟକନିଆ କାଁ କରି ଧରବୁ ବେ? ହେ, ନା ବେ। ସର୍ଦାର, ଆମେ ତ ଚିହ୍ନ ଏତେ। ଏଇ ମୋର୍ ବହୁ। କନିଆ ବହୁ ଲଗେଇଛନ୍ତି। କାଏଁ ମାର ଲଢୁଛ? କାଏଁ ମାର ଲଢୁଛ? No, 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 no. ଅଛେ କାଏଁ ଯେ? ତୋର୍ ବୁଆର୍ କନିଆ। ତୋର୍ କନିଆ। ଇ ବା ତୋର୍ କନିଆ। ଏ, ସର୍ଦାର, ଭୁଲ ହୋ, ଭୁଲ, ଭୁଲ। ଇ ବାଗୋ, ଏ ବାଗୋ, ଏ ବାଗୋ। ଦଦା, ଦଦା, ନି ମାର। ଏନ୍ତେ ରହ, ରହ। ମତେ ବହୁତ ଡର ଲାଗ୍ସି। ଏ ବହୁତ ଡର ଲାଗ୍ସି। ଏ ଦଦା, ବଚା, ନି ମାର ସର୍ଦାର। ଦଦା, ନି ମାର। ମୁଇଁ ତୁମର ବେଟା ନି କସେ। ମୁଇଁ ପାଉଚ୍ ଗୁଟେ ଉଣାସି ଯାତି। ଏ, ଏ, ସାଦି। ଲଢ଼େଇ କରବାର ଅଛି ସେ ଦିଚା। କେନ୍ତି ଯିବୁ? No, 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 no. ଏ ବା, କଣ କହିଲ ଖାଲି? ଏ, ଏ, ତିନ୍ କେତେ? ଇନେ ଶୁଆ, ଇନେ ଶୁଆ। ଟେକା, ଟେକା, ଟେକା। ଧର ଟେକା, ଧର। ଏଖେନ୍ ଚିର୍ମା ଟେକି ଧର। ଚିର୍ମା। ଏଖେନ୍ ଚିର୍ମା, ବହୁତ ସେନ୍ତା କଲେ। ଧର ଟେକି ଚିର୍। ଇଟା ବେ ଲେସୁନ୍, ଚିର୍। ଏ, ର, ର, ର। No, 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 no. ହେଲା ବୋ? ପଇସା ଦେ, ପଇସା ଦେ। ପଇସା ଦେ ତ। ଏ ରହ, ଏ ଗୁରୁ ରହ। ପଇସା। ଆମେ ବିସ୍ତି କେତେ ନେବ ପଇସା? ସେ ଗଛେ ଫଲିଛେ ଦେଖ। ଆମେ ବିସ୍ତି ଲଢୁଛୁ, ତୁଇ କାଁ କରି ଆସିଛୁ? ଏ ରହ, ଚୁପ୍ ରହ। ହଁ, ଏ, ହେ, ବୁଟା ସେ ବିୟର ନିକେ ସେ ଚଲ ମାରମା ପେଗେ ପେଗେ। ପେଗେ ପେଗେ ଚଲ ବିୟର ମାରମା। ରହ। ଆରେ, କାଁ କହୁଛି? ଇନେ ତୁମେ ବସ। ଆରେ, ଭାଗି ଦେବା ତ। ଏ, ଭାଗୁଛି। ଧର, ଧର, ଧର। ରହ, ରହ, ରହ। ପଇସା ବାହାର କର। ପଇସା। ପଇସା। ଏ, ରେଙ୍ଗାଲ ଅଛେ, ପଲିଛେ। ରେଙ୍ଗାଲ ଗଛେ। ନା ବେ। ରେଙ୍ଗାଲ ଫୁଲ ଫଲବା କାନ ବେ। ବେ, କାକେ ଭକୁଆ ବନୁଛୁ? କାକେ ଭକୁଆ ବନୁଛୁ ବେ? ତତେ। ଦେଖୁଛୁ ତ? ଏ, ତୁଇ କାଁ କହଲୁ? ଭକା ବନୁଛୁ। କାଁ ଭକା ବନୁଛୁ ବା? ଭକୁଆ ବନୁଛୁ। ଭକୁଆ। ହଁ, ଠିକ୍। ପଇସା କେନ ଅଛି, ଜଲଦି ବାହାର କର। ପଇସା ବାହାର କର। ପଇସା ହେ। କିଛି ନି କରୁ, ରମ୍ ଟେ ଆମେ ଦୁଇ ଜଣ ପିମା। ମାରମା, ହଁ। ହେ, ମତେ ଗୁରୁ ଫିର ନି ଦିଅ। ମତେ ଫିର ମିଶାବ। ତୁମେ ରମ୍‌ର କଥା ଲାଗୁଛ। ହେ, ଗୁରୁକେ ନିକଲି ଦେମା। ଏ, କାହିଁ ନିକଲାବୁ ବେ? ନି ହୋ, ନି ହୋ। ଆରେ, ବସ ଟିକେ। ଏ, ରହ, ରହ। ଏ ଗୁରୁକେ ମାରିଦେମା। ଗୁରୁକେ ପିଟମା। ତୁମେ ମୋର ଲୋକ ବନି ଯାଅ। ବିୟର ପିଆବି ବେଟା। ଓକେ, ଓକେ, ଓକେ। ପୁରା ଚିକେନ ପକୋଡ଼ା ଖୁଆମି। ଓକେ। ଇଟା କାଁ ହେଲା? ମାରବୁ, ମାରବୁ। ଏ, ଧର, ଧର। ଧର, ଧର। ହଁ? ବେଟା, ପୁଟେ ଚପଲ। No, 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 no. ମାର ବେଟାକେ, କଥା ନି ଶୁଣ। ମାର ବେଟାକେ। ଭାଗି ଦେଲା, ଆମକେ ଲଢ଼େଇ କଲେ। ଲଢ଼େଇ କଲେ ଭାଗଲା, ଚାଲ। ଇଟା କେ କରବା, ଠୁଠି ଠଗୁଛେ। ହଁ, ଠଗୁଛେ। ହଁ। ହଁ। ଇଏ ହାଟା କୁଦଲା ନ। ଏ, କୁଦଲା।